जय जगन्नाथ गाँव को जय साथ सब किणाकिणी सर बर्तमान आम जेजंगर जेहतु श्राद्ध बर्तमान गाड़ी में बस बर्तमान बाहर की जा चल घर आसिक पहुँची गले श्राद्ध पर थुआई बाबा बर्तमान मठा पिंधि सारे बर्तमान भाईना मुरली पकाउछन् आम गाँ घर आपण आगुरी देखी आम रोषे घर देखो श्राद्ध रेडी हो चुली चुली सब आम रोषे हुए संचा भाईना थुआई देखो खीरी बर्तमान नड़िया गुरा हो ढिंकीशाल श्राद्ध बर्तमान मम्मी पानी काटुची कूर देखु एपट साइड घर सेपट छात घर आजबेस्टर एपटा एजबेस्ट आगुरी चाल था आटू घर बहुत सुंदर तुलसी पारिपटे आउ गोटे कूଅ अच्छी यहाँ घर भर कूଅ बहुत बड़ चांदनी है पानी काढ़ी पूरा हालिया हो हाँ बर्तमान वर्षा दिन नुह ना पानी तल को तले थी तले एपट साइड भांगी जाइए सब कम हम पछपट साइड श्राद्ध पानी नहीं मम्मी जाऊँ देखो पूजा भी हो देखो जेजंग बेडरूम एटा था आजबेस्ट पड़ी तलटा बहुत ठंडा रूम यहाँ बहुत वर्षर जेजंर पिला बेलर फैन यहाँ चावल पड़े बस मृगा काला त्रिगुचकुबाका सरोदी पंचमांसे तेपी जाता कुशाम पागा सर्वे जानम सर्वजान कौति सर्वारिष्ट शांतिरस्तु आक्रमास्तु महालक्ष्मी जोड़े जय जगन्नाथ कर दो कुछ कौन हो जय जगन्नाथ जान जी तो चोली कोई गले बाबा बाबा कहले जय जगन्नाथ मांगली डाके समता टिके लियो एमा आज्ञा रान रान जान बोल बोल तो एला नमः कोंगो हम दिगो बखन रहउछी मो आलो कोथली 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 अबाना सी है से उठ जा भाईना छोटा ओम विकास प्रति
अरे छंचाटा भोज्य भोज्य गीत तो बोलनो बाबा को गाल गुडी गाल इबे को खाइ दे हेडी इबे काठी उठे को मुडे खाइछि এই টাইম রে তো জাগিয়া পড়িও दिना दिन तक दिना दिन तक दिना दिन तक दिना दिन तक दिना दिन दिना दिन तक दिना दिन तक दिना दिन तक दिना दिन जड़ी जय जगन्नाथ कर देलु आज्ञा देखो ମୁଁ ବର୍ତ୍ତମାନ ବସିକି ଜିଲାପି ଖାଉଛି ଗାଁ ଦୋକାନ ଜିଲାପି ଆଟୁ ଘର ଦେଖନ୍ତୁ ଦେଖାଇଥିଲି ଏବେ ଏଟା ମୋ ଜେଜେମାର ଘଟ ଭାଙ୍ଗିଗଲାଣି ବସିକି ଜିଲାପି ଖାଉଛି ବଢ଼ିଆ ଲାଗୁଛି ଲାଲ ଲାଲ ଜିଲାପି ହେଇଛି ଆଜ୍ଞା बस बस किसु बस ଭାତ କଣ ଲାଗିଗଲା ନା କଣ ନହେରେ ଏତେ କଣ କରିବା କଥା କୋଉଟା ଲୁଣ ଲୁଣ କରୁଛି କଣ କଥା ଭୋଜି ସରିଗଲାଣି ବର୍ତ୍ତମାନ ଖାଇବା ରୋଡ଼ ଦେଖେ ନା ହଉ ସେ ନିଅନ୍ତୁ ଆମ ତ ପଚାଡ ସେ ଯାହା ହଉ ବଡି ଦେଇଦୁ ପୁରାଟା ଦେଇଦୁ ମା ମମି କଥା ହେଉଛନ୍ତି ବଡି ଖଣ୍ଡିଏ ବସିଛି ପିଛରେ ତ ମୋତେ କରତି ଏଇ ସବୁ ଜିନିଷ ଚାଲନ୍ତୁ ଖାଇବା ସକାଳେ ରୋଷେଇ ଖାଉଛନ୍ତି ଦେଖନ୍ତୁ ପିଆଜ ରସୁଣ ପଡିଛି ଆଜି ଗୁରୁବାରେ ନାଇଁ ସେଥିରେ ସୋରିଷ ତେଲ ତ ପଡିଥିବ ନା ଗୁରୁବାର ସୋରିଷ ସୋରିଷ ତେଲ କିଛି ମାର ନାହିଁ ଏଥର ତ ହେଇନି ମୋର ମନ ତା ମୁନକୁ ମାରି ଦେଇଥାନ୍ତି କୁଆଡ଼େ କୁଆଡ଼େ ଗାଁ ଘର ସେ କେବେ ବୁଲିନି ନୂଆ ନୂଆ ଚାଲୁଛି ଏଠି ସେ ଭାବୁଛି କ'ଣ ସବୁ ଲମ୍ବା ଲମ୍ବା ହେଇଛି ଘର ସେ ବୁଝିପାରୁନି ଆଜିବା ଦେଖନ୍ତୁ ସେ କେମିତି ଚାଲି ଚାଲି ପଳଉଛି ଏପଟେ ଯେଉଁ ଘରେ ବସିଥିଲେ ସେଇ ଘରକୁ ଚାଲନ୍ତୁ ଯିବା କେମିତି ଗୁଣ୍ଡୁ ହେଇକି ପଳଉଛି ପଡ଼ିବୁ ଛାଡ଼େ ଇଆଡ଼େ ସେ ଶୁଣୁନି ଗଛ ପତ୍ର କିଛି ମାନୁନି ପଳଉଛି ଭିତରକୁ ଝିଅ ନେଲୁ ଟିକେ ନେଲୁ ଝିଅ ନେ ହେଇଠି ଆଡ଼ ନା ମତ ନା ଏମିତି ଚାଲିକି ପଳଉଛି ଦେଖନ୍ତୁ ହାଲିଆ କରିଦେଉଛି ପୁରାପୁରି ବାସ୍ ନିଜେ ଚଢ଼ିକି ଯାଉଛି ହେରି ଆଉ କାହାର ସାହାରା ଆବଶ୍ୟକ ପଡ଼ୁନି ତାକୁ ନାଇଁ ଚପଲ ନାହିଁ ଛି ଗ କବାଟ ଖୋଲି ଭିତରକୁ ଯାଉଛି ଚାଲୁ ଦେଖିବା କିଏ ସେ ଭିତରେ ଅଛନ୍ତି ଦେଖିବା ଚାଲୁ ଚାଲ ବାବା ବର୍ତ୍ତମାନ ଶୋଇଛନ୍ତି ଚାଲିଯିବା ବାବା ଶୋଇଛନ୍ତି ଆମେ ଚାଲି ଶୋଇବା ଭଲ ଥଣ୍ଡା ଲାଗୁଛି ରୁମ୍ଟା ଦେଖନ୍ତୁ ଏଇଟା ମୋ ମା ଆଣିଥିଲା ଏ ଫ୍ୟାନ୍ଟା ଏଇଟା ବହୁତ ପୁରୁଣା ମୋ ଜନ୍ମ ପୂର୍ବର ଫ୍ୟାନ୍ ମୋ ଜନ୍ମ ପୂର୍ବରୁ ଫ୍ୟାନ୍ ଥିଲା ବର୍ତ୍ତମାନ ଶୋଇଛନ୍ତି ଚାଲ ଟିକେ ଗଡ଼ବଡ଼ ହେଇଯିବା ଝିଅ ବିଷୟରେ ଶୋଇଲାଣି ଚାଲ ଶୋ ଆଉ ବହୁତ ଦିନର ଖଟ ମା ବାହା ହେଲା ବେଳେ ଖଟ ଆଣିଥିଲା ଗୋଟେ ପ୍ରାୟତଃ ଭାଙ୍ଗିଗଲାଣି ଆଉ ଭାଙ୍ଗି ଯାଇନି ଦେଖୁନ ସବୁ ଆଉ ଉପରେ କେତେ କାମ ହେଇଥିଲା ଭାଙ୍ଗିଗଲାଣି ବାବା ଟିକେ ତାକୁ ଝିଅକୁ ସ୍ନେହରେ ଏଣ୍ଡିଆ ଡାକୁଛନ୍ତି ଗେଲରେ ବଢ଼ିଆ ଥଣ୍ଡା ଲାଗୁଛି ରୁମ୍ଟା ଆଟୁ ଘର ଦେଖନ୍ତୁ ବର୍ତ୍ତମାନ ଶ୍ରାଦ୍ଧ ତ ସରିଗଲା ଭୋଜି ଦେଖିବା ସରିଗଲା ଚାଲନ୍ତୁ ଯିବା ମାମୁନି ବର୍ତ୍ତମାନ ଚୁଙ୍ଗୁକୁ ଧରୁଛି ମମି ବର୍ତ୍ତମାନ ଆସୁଛି ବଡ଼ ମାମା ଠିଆ ହେଇଛନ୍ତି ଖୁଡ଼ି ଠିଆ ହେଇଛନ୍ତି ମା ବସିଛି ଚାଲ
बाबा चश्मा भूली जाइछन्ती आनिक आछन्ती बाबा चश्मा पाइल हाँ ठीक अच्छे ठीक अच्छे